မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါ တစူသက်လိုꩻယို နီခမ်းစꩻ ပေ့မဲ့ပေ့နာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာꩻ တသေထွာလိုꩻတဝ်း ခမ်းသားခွေတွမ်ႏနာꩻ။ ကားကအဝ်ႏ မင်္ဂလာဒျာႏသွူဩ။ နေင်ႏ 1384 ဗာႏ ဒဲဉ်ဟားလာဆန်း 4 နီꩻ၊ ခရစ်နေင်ႏ 2023 ဗာႏ မတ်လာ 24 နီꩻ မွူးနီꩻသောကျာႏ မွူးဟာခို ငိမ်ခွါရီအခိန်ႏ အဝ်ႏနီသွဉ်းသီး ခမ်းသားငဝ်း သေသင်သတင်ꩻဌာန တလီလောင်း အခြပ်ရဲဉ်ႏကို အီႏဒေါ့ꩻနယ်လွေꩻဖေႏယင်းသွူ ခမ်းသားငဝ်းကလꩻလွဉ်ဒါႏ ပအိုဝ်ႏဒေသကိုသတင်ꩻတွမ်ႏ ခမ်းကိုခမ်းထန်ႏသတင်ꩻထူꩻဖုံႏနဝ်ꩻသွူ။ နီသွဉ်းသီး ကအီႏဒေါ့ꩻနယ်ဒါႏ သတင်ꩻထူꩻဖုံႏနဝ်ꩻ ငိမ်ခွါခွါ ဖေႏကမာꩻနွောင်ꩻ လွိုက်ရွေꩻပွယ်ꩻအတာႏ စဲ့ꩻမန်းစဲ့ꩻကောင်စီ မော့ခွဲအုံကုမ်လွေꩻတွမ်ႏ ဖဲ့ꩻထင်ႏသားသွံစွိုꩻသတင်ꩻ၊ တောင်ႏကီꩻဝေင်ꩻရပ်ကွက်ဖုံႏအကို တခွန်သားဖုံႏ ယိန်းလွိုင်ꩻအာလွဉ်သတင်ꩻ၊ ထုဲင်ꩻခမ်းဖျော်တွို့ ပအိုဝ်ႏပေတဖြာꩻ အစွိုးကပါဒါႏ ထာꩻအံႏကို ခမ်းဗာႏဝင်ꩻဖေႏအံႏထွူ ခမ်းဗာႏပါဝင်ꩻထူႏ တခွန်လွေꩻတခြိုꩻဖုံႏသတင်ꩻ၊ တဖူꩻထင်ႏတောင်ႏကီꩻ ထုံးသောက်ဂိတ်ကို ထုံးသောက်စဲစ်ဆေꩻလွေꩻထာꩻထွူ ကွီအံႏလွေꩻရွဉ်ဖုံႏအဝ်ႏသတင်ꩻတွမ်ႏ သꩻဝင်ႏစာꩻခရာႏသတင်ꩻအလင်ဖုံႏနဝ်ꩻသွူ။ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုတသင်ဗာႏ ပအိုဝ်ႏခွိုꩻနီနာꩻအတာႏ ဗွေႏဖေႏမဲ့ ဗွေႏဖေႏနာꩻနီတာႏ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုသက်ဗာႏ ပအိုဝ်ႏဖွာနီနာꩻအတာႏ။ ငိမ်ခွါခွါ ဖေႏကမာꩻနွောင်ꩻလွေꩻ လွိုက်ရွေꩻပွယ်ꩻတာႏ မော့ခွဲအုံကုမ်လွေꩻတွမ်ႏ ဖဲ့ꩻထင်ႏသားသွံစွိုꩻသတင်ꩻ၊ စဲ့ꩻမန်းစဲ့ꩻကောင်စီ ကအီႏမာꩻလွေꩻဒါႏ လွိုက်ရွေꩻပွယ်ꩻယို ခွါခွါငိမ်ငိမ် ဖေႏကမာꩻနွောင်ꩻတာႏ မတ်လာ 22 နီꩻနဝ်ꩻ မော့ခွဲလွေꩻတွမ်ႏ ခုမ်စူခြိုင်းအစွိုꩻ ဖဲ့ꩻထင်ႏသွံစွိုꩻအကျောင်ꩻ သေထွာဗာႏနဝ်ꩻသွူ။ ဝခမ်းသီးဗော့ ဖြွမ်းဗူႏရေꩻပါတီ UWSP အမျိုးသားဒီမိုကရက်တစ်မဟာမိတ်အစွိုꩻ NDAA၊ ဖြဝ်ꩻခမ်းတိုးတက်ရေꩻပါတီ SSPP နမ်းခြောင်ဖုံႏနဝ်ꩻ တွမ်ႏစဲ့ꩻမန်း ငိမ်ခွါရေꩻအစွိုꩻအွဉ်ငါ ဒုတိယဗိုလ်ချုပ်တန် ယာပြည့်တွမ်ႏအစွိုꩻနွို့ဖုံႏ မော့ခွဲလွေꩻဝင်ꩻ နေပြည်တော်ကိုအကျောင်ꩻ စဲ့ꩻမန်းပဲင်ႏသတင်ꩻဌာနကို အဝ်ႏကေႏညာႏခါꩻနုဲင်းနဝ်ꩻသွူ။ မော့ခွဲအုံကုမ်လွေꩻဝင်ꩻအခိန်ႏ အစွိုꩻအဒဝ်ဒဝ် ကလိုႏဒါႏအချက်ဖုံႏ ဒေသပြွူႏဖြုံငိမ်ခွါရေꩻ လွိုက်ရွေꩻပွယ်ꩻကိစ္စ ဖေႏကမာꩻနွောင်ꩻလွေꩻ ငိမ်ခွါရေꩻငီလာခံကိစ္စတွမ်ႏ အီႏဖျင်လွေꩻအခြေခံဥပဒေ ပုဒ်မွူးယင်ဟန်အတာႏ အုံကုမ်ဒေါ့ꩻရီလွေꩻဝင်ꩻနုဲင်းနဝ်ꩻဖုံႏအကျောင်ꩻ သေထွာဗာႏနဝ်ꩻသွူ။ ခလာကအီႏမော့ခွဲလွေꩻ စဲ့ꩻမန်းစဲ့ꩻကောင်စီခိန်ႏ UWSP၊ NDAA၊ SSPP တွမ်ႏ ခင်ခမ်းလွတ်ထန်ရေꩻအစွိုꩻ KIO၊ ရခိုင်တပ်တော် AA၊ တအာင်းအမျိုးသားလွတ်ထန်ရေꩻတပ်မတော် TNLA တွမ်ႏ မြန်မာအမျိုးသားဒီမိုကရက်တစ် MNDAA စတဲင်အစွိုꩻယိုဖုံႏနဝ်ꩻ မတ်လာ 15 နီꩻတွမ်ႏ 16 နီꩻခိန်ႏ မော့ခွဲအုံကုမ်ကောက်လွေꩻရီဝင်ꩻ ပန်သန်းဝေင်ꩻကိုအကျောင်ꩻ သေထွာဗာႏနဝ်ꩻသွူ။ မော့ခွဲအုံကုမ်လွေꩻဝင်ꩻ 2 နီꩻအကို မန်းခမ်းကို ပဋိပက္ခဖုံႏ ဖေႏကကေႏတာႏ ခဲခမ်းအနေႏအဝ်ႏအခါကို ခြိထူႏဖေႏအလောင်း ရပ်ဆုမ်ဒျာႏအကျောင်ꩻ ပီမမန်းဒေသတွမ်ႏ ခမ်းရင်ꩻသားဒေသ အီႏတဲႏချို့လွေꩻ ငိမ်ခွါရေꩻတဖူꩻနဝ်ꩻ အာကွိုꩻဗာႏဒျာႏ လိုꩻအာရဲင်ဆေ့ ခမ်းရင်ꩻသားဖုံႏအစွုန်အကျောင်ꩻတွမ်ႏ ခမ်းကူဒေသ ဖေႏကခွါငိမ်တာႏ ဆွန်စူမာꩻငီလွေꩻတွမ်ႏ ခဲခမ်းအကျောင်ꩻ ထေꩻလန်ခါꩻနုဲင်းနဝ်ꩻသွူ။ ခုမ်စူခြိုင်းအစွိုꩻဖုံႏ မော့ခွဲလွေꩻဝင်ꩻ ပန်သန်းနဝ်ꩻထွူ ဖဲ့ꩻထင်ႏမဟာမိတ်အစွိုꩻ အွဉ်ငါသားယဟန်နဝ်ꩻ လွေꩻခွဲနေကတွမ်ႏ ခဲခမ်းအထူꩻနမ်းခြောင် တိန်ရှိစက် ခဲခမ်း ကူမင်းဝေင်ꩻကိုအကျောင်ꩻ သေထွာဗာႏနဝ်ꩻသွူ။ တောင်ႏကီꩻဝေင်ꩻရပ်ကွက်ဖုံႏအကို တခွန်သားဖုံႏ ယိန်းလွိုင်ꩻအာလွဉ်သတင်ꩻ။ ဖြဝ်ꩻခမ်းအခဝ်နဝ် တောင်ႏကီꩻဝေင်ꩻအလောင်း ရပ်ကွက်ယဟန်ဖုံႏအကို တခွန်သားဖုံႏ ထွူတခွန်ခမ်းသားတခြိုꩻဖုံႏယို ယိန်းလွိုင်ꩻအာလွဉ်အကျောင်ꩻ မဟာနီꩻ မတ်လာ 23 နီꩻနဝ်ꩻ သေထွာဗာႏသွူ။ လာယို မတ်လာ 3 ပတ်အတွင်ꩻကို တခွန်သားဖုံႏနဝ်ꩻ မွူးဟာခိုအခိန်ႏ ရပ်ကွက်ကို ဝင်ꩻလမ်းဖုံႏ ဆဲင်ႏခန်ကိုဖုံႏယို နွို့တခွန်ထွူ လရာတခြိုꩻဖုံႏ ထွူတခွန်လွေꩻလွုမ်ꩻမက မွူးယာခိုတဲ့ လိုꩻကယဉ်ဒါႏခမ်းလမ်းဖုံႏ လမ်းကိုဖုံႏနဝ်ꩻတဲ့ အဝ်ႏကျောင်ꩻနွို့တခွန်မုꩻဖုံႏအဝ်ႏအကျောင်ꩻ ရပ်ကွက်ကိုသားဖုံႏ ဒေါ့ꩻနယ်ချာအလꩻ သေထွာဗာႏနဝ်ꩻသွူ။ နီသွဉ်းအဝ်ႏဗေင်ႏထာꩻလမ်းကိုကျာꩻ တခါဖုံႏတဲ့ သမ်းပေႏခါလိုတဲ့ ဝွေꩻသီးထင်လိုꩻအဲန်ထောက်တဲင် အလွဉ်စံရီနေ ဝွေꩻသီးနုဲင်းလွဉ်နေလုံးတူ နီသွံလဲင်လဲ့ သမ်းတထိုင်ထွားတဝ်းတဲ့ ဝွေꩻသီးထင်လိုꩻအဝ်ႏတဝ်းသနေနော်။ ကအဝ်ႏဗော့ဒါႏအခန်ႏသွင် ဝေ့မူႏအဝ်ႏအုံလင်ထာꩻလမ်းငါ ဝွေꩻသီးသမ်းတထီႏတဝ်းနေနေတဲင် နုဲင်းဝေါင်းလွဉ်ယင်းတွမ်ႏလုံးတူ နဝ်ꩻတဲ့ ဝေ့မူႏနဝ်ꩻတဖြာꩻတဲ့ ထိုင်ထင်ထွားတဲ့ အလွင်ထိုလိုဒျာႏ လိုꩻမင်းတအဝ်ႏတဝ်းတဲ့ လွိုရအီႏနွို့တခွန်ထာꩻသနေနော်တဲ့ တောင်ႏကီꩻဝေင်ꩻရပ်ကွက်ကို ကအဝ်ႏဒါႏ လိုꩻခိုတဖြာꩻနဝ်ꩻ ဒေါ့ꩻနယ်လွဉ်နုဲင်းနဝ်ꩻ အဝ်ႏနဝ်ꩻသွူ။ ထွာစဲဉ်ႏနဝ်ꩻနဝ်ꩻ မတ်လာ 21 နီꩻ မွူးယာခို 2 နာရီအခိန်ႏတဲ့ လမ်းဗွေႏသားကိုတဲင် ဒေါ့ꩻနယ်လွဉ်သွုပ်ပါက နုဲင်းနဝ်ꩻသွူ။ တခွန်သားဖုံႏနဝ်ꩻ အဝ်ႏနေတွမ်ႏအစွိုꩻအဗူႏတဲင် ရပ်ကွက်အသွင်ဖုံႏကအဝ်ႏဒါႏလမ်းဖုံႏနဝ်ꩻ လမ်းဗွေႏသားတဝ်း တဝ်းလမ်းခိန်ႏထူႏအခွင်ꩻရေꩻဟဝ်တွော့ꩻ နွို့ထူႏတခွန်ထာꩻဝင်ႏလမ်းကိုဖုံႏနဝ်ꩻသွူ။ ကရီးနီဖုံႏနဝ်ꩻလဲ့ ဖရာꩻဗွာရပ်ကွက် ပန်တင်တဖူꩻလောင်း ကအဝ်ႏဒါႏသတိုးဆဲင်ႏတဆဲင်ႏကို ဆဲင်ႏဗွေႏသားတဝ်း တဝ်းဆဲင်ႏကို မွူးဟာခိုအခိန်ႏ နွို့ထူႏတခွန်ဆဲင်ႏသားတခြိုꩻဖုံႏထွူ စာအံႏချာမုꩻဖုံႏတဲ့ အဝ်ႏထွာအကျောင်ꩻ သေထွာဗာႏနဝ်ꩻသွူ။ အုံဖရာꩻဗွာရပ်ကွက်ကို လိုꩻမူႏတဖြာꩻနဝ်ꩻလဲ့ တခွန်ဖုံႏနဝ်ꩻ ဟဲလွဉ်လွိုမွေးစွဉ်ႏထာꩻ ဒေါ့ꩻဗာႏနုဲင်းမုဲင်ꩻစယို မိဉ်ႏအုံစွဉ်ႏလမ်းလဲ့ အီႏလွေꩻအထန်ႏလိုꩻတဖြာꩻဖြာꩻ မိဉ်ႏတအဝ်ႏကုဲင်တဝ်းလမ်းနဝ်ꩻ သꩻဆွိုက်တလꩻတဝ်းသနယ်နော်။ မွူးဟာခိုတွမ်ႏရိုꩻမွိုန်း မွူးယာခိုခိန်ႏငါတဲ့ အုံလမ်းတဖြာꩻ တရျိုဗာႏငါထာꩻ နုဲင်းမုဲင်ꩻနယ်တဲင်တွော့ꩻ တခွန်ဖုံႏနဝ်ꩻ မိဉ်ႏထူႏဒျာႏတခြိုꩻလွုမ်ꩻနဝ်ꩻတဲ့ မွေးကဒျာႏ ဝွေꩻသီးနဝ်ꩻ သမ်းအဝ်ႏတွမ်ႏအစွိုꩻတဲင် ငမ်းဗာႏဖေႏပါလိုꩻအသက်အန္တရာယ်ဖုံႏတဲ့ အဝ်ႏဒေါ့ꩻနယ်လွဉ်နဝ်ꩻသွူ။ တောင်ႏကီꩻဝေင်ꩻဆေꩻတန်ကိုဖုံႏ လိုꩻကလွိုင်ꩻကွုန်ဒါႏ ခမ်းလမ်းကိုဖုံႏနဝ်ꩻလဲ့ ဗို့ꩻတခွန်စက်တခွန်ဒါႏဝင်ႏတခြိုꩻဖုံႏတွမ်ႏ လိုꩻကယဉ်ဒါႏဝေင်ꩻသောင်ဝေင်ꩻထျꩻဖုံႏနဝ်ꩻလဲ့ လိုꩻလွေꩻသဲင်ꩻချာငါထာꩻသားဖုံႏအလောင်း ကပါလွဉ်ဒါႏ တခြိုꩻဖုံႏယို တရိမ်ထူႏစွဉ်ထူႏမုꩻဖုံႏလဲ့ အဝ်ႏထွာခွိုꩻခွိုꩻနဝ်ꩻသွူ။ တောင်ႏကီꩻဝေင်ꩻလောင်း ခမ်းလမ်းစွတ်ꩻစွတ်ꩻကို တခွန်ဖုံႏ ထူႏတရိမ်ခမ်းသားတခြိုꩻဖုံႏ ထူႏတခွန်ထာꩻဝင်ႏလမ်းကိုဖုံႏယို တနီꩻထွူတနီꩻ ယိန်းအာအာလွဉ်စွဉ်ႏလဲ့ တာႏဝွန်ႏကအဝ်ႏသားဖုံႏနဝ်ꩻ တွိုႏတွိုႏခြောင်ခြောင် ထူႏရေꩻဆောင်ႏရွက်မုꩻဖုံႏယို တအဝ်ႏတဝ်းအကျောင်ꩻ ရပ်ကွက်ကို ကအဝ်ႏဒါႏ ဒေသခမ်းသားဖုံႏနဝ်ꩻ အဝ်ႏဒေါ့ꩻရိုꩻဝေႏဖန်ရောင်ꩻနယ်နဝ်ꩻအကျောင်ꩻ သေထွာဗာႏနဝ်ꩻသွူ။ တဖူꩻထင်ႏတောင်ႏကီꩻ ထုံးသောက်ဂိတ်ကို ထုံးသောက်စက်ဆေꩻလွေꩻထာꩻထွူ ကွီအံႏလွေꩻရွဉ်ဖုံႏ အဝ်ႏသတင်ꩻ။ တဖူꩻထင်ႏတောင်ႏကီꩻ အေးသာယာထျꩻ ထုံးသောက်ဂိတ်နဝ်ꩻ လွေꩻသဲင်ꩻချာငါ သင်ꩻကယ်သား ကားသားဖုံႏအလောင်း စဲ့ꩻမန်းစဲ့ꩻကောင်စီ ထုံးသောက်စက်ဆေꩻလွေꩻထွူ ကွီအံႏလွေꩻရွဉ် လလဲဉ်း 2 လာရပ်အကျောင်ꩻ သေထွာဗာႏနဝ်ꩻသွူ။ စက်ဆေꩻထုံးသောက်လွေꩻ ကိုဗစ်တသီႏစူမုဲင် သင်ꩻကယ်လိုင်စင် ဝါးလိုင်စင် သင်ꩻကယ်တမွိုန်း ဓာတ်ခမ်းနံပါတ်ဖုံႏထွူ မိဉ်ႏချို့ယွမ်တစွိုးစွိုးနဝ်ꩻ ဖေႏလွေꩻဗာႏရွဉ်အကျောင်ꩻ လွေꩻသဲင်ꩻချာငါ တဖူꩻသား ဒေါ့ꩻနယ်လွဉ် ခမ်းသားငဝ်းနုဲင်းနဝ်ꩻသွူ။ ခမ်းဗာႏစက်ဆေꩻထုံးသောက်သားနဝ်ꩻ ဗွေႏစွုမ်ႏတဝ်းတဲင် ကွီလွေꩻထံႏနေဒျာႏရုံႏလဲ့ တအိုင်တဝ်း ဖေႏဗာႏဒျာႏယိုကိုရိုꩻနဝ်ꩻတွော့ꩻ ဖေႏလွေꩻဗာႏရွဉ်တံႏအကျောင်ꩻ ခမ်းဗာႏထုံးသောက်စက်ဆေꩻသားတဖြာꩻ ဒေါ့ꩻနုဲင်းနဝ်ꩻသွူ။ ကွီအံႏလွေꩻရွဉ် 20000 30000 နုဲင်းနဝ်ꩻလဲ့ ယဟန်သားနဝ်ꩻ တောင်ႏပလန်နွိုင်နွိုင်တဲင် ဖေႏလွေꩻဗာႏ 15000 10000 အဆေꩻသွတ်ꩻနဝ်ꩻ 5000 အကျောင်ꩻ ရွဉ်ယာမိဉ်ႏပါတဝ်းလဲ့ ဖေႏလွေꩻဗာႏနေ ကေပေတဲ့ အဝ်ႏအကျောင်ꩻ တဖူꩻလွေꩻသားဖုံႏ ဒေါ့ꩻနုဲင်းနဝ်ꩻသွူ။ အီႏထင်ႏတိုဝါးလိုင်စင်တွမ်ႏ သင်ꩻကယ်လိုင်စင်သားနဝ်ꩻ နဝ်ꩻကိုလဲ့ ဖေႏဗာႏဒျာႏ ရုံႏကိုလဲ့ အဝ်ႏဖေႏဗာႏဒျာႏ ဖေႏလွေꩻဗာႏ နီထင်ႏသားဖုံႏလဲ့ အဝ်ႏအကျောင်ꩻ သေထွာဗာႏနဝ်ꩻသွူ။ ဒွိုးထုဲင်ꩻခမ်းပအိုဝ်ႏပေႏတဖြာꩻ အစွိုးကပါဒါႏ ထာꩻအံႏကို ခမ်းဗာႏဝင်ꩻဖေႏအံႏထွူ ခမ်းဗာႏပါဝင်ꩻထူႏ တခွန်လွေꩻတခြိုꩻဖုံႏသတင်ꩻ။ ကတွိုႏလွေꩻဒါႏ ထုဲင်ꩻခမ်းလွေꩻမာꩻထာꩻမာꩻသား ဖြဝ်ꩻခမ်းအခဝ်နဝ် ကျောက်တလုံႏတန်ဝေင်ꩻနယ်ႏ ပင်တွုန်းဒုံကို ကအဝ်ႏဒါႏ ခွန်တ့င်ဟန်နဝ်ꩻ ခမ်းဗာႏဝင်ꩻဖေႏအံႏ အစွိုးကပါဒါႏ ထာꩻအံႏထွူ နမ်းလောင်းကပါလွဉ်ဒါႏ တခြိုꩻဖုံႏနဝ်ꩻတဲ့ ခမ်းဗာႏဝင်ꩻထူႏ တခွန်လွေꩻအကျောင်ꩻ သေထွာဗာႏနဝ်ꩻသွူ။ ထွာစဲဉ်ႏနဝ်ꩻ မတ်လာ 20 နီꩻ ဘန်ကောက်ဝေင်ꩻ ဗန်နာဟံႏနယ်ႏကို ကအဝ်ႏအုံဒါႏ ခွန်တ့င်ဟန်ယို လွေꩻလဲႏထေအဖူးအဝေးထျꩻထွူ ခိန်ႏသဲင်ခိန်ႏ အုံပွေးထုံးကား အီႏသဲင် ဗန်နာဗန်ကျော့လဲင်းကား 145 ခိန်ႏ တသေငါတောင်းအမိဉ်ꩻ ထုဲင်ꩻလိုꩻမျိုꩻတဖြာꩻနဝ်ꩻ အစွိုးကပါဒါႏ တခိုတွမ်ႏပဲနုယို လွဉ်လွူးထွူဝွေꩻတဲင် ဝွေꩻသတိလွတ်နမ်းခိန်ႏနဝ်ꩻ နမ်းလောင်းကပါလွဉ်ဒါႏ တခြိုꩻပစ္စည်းဖုံႏယို ခမ်းဗာႏဝင်ꩻထူႏ တခွန်လွေꩻလို့စနဝ်ꩻသွူ။ နီသွဉ်းသွꩻပေႏပေႏခါကာႏ လိုꩻတဒုံချင်တဲ့ မွေးမွေးသနယ်နော်။ ဝွေꩻကအုံပွေးထုံးကားခိန်ႏနဝ်ꩻတဲ့ ယာသမ်းလျားငါတဖဲ ထုဲင်ꩻလိုꩻမျိုꩻတဖြာꩻနဝ်ꩻ တွိုႏလွဉ်သွူဝွေꩻထျꩻတဲင် ထာꩻလျားငါ အွꩻကအံႏက တခိုယိုဟဲရိုꩻနဝ်ꩻတွော့ꩻ ဝွေꩻတဲ့ ထင်လိုꩻဟဝ်သနယ်နော်။ ဝွေꩻထုံးကားခိန်ႏ သတိကွဲးလွတ်လွတ်နမ်းတွော့ꩻ ပါထုဲင်ꩻနဝ်ꩻတဲ့ ဝွေꩻနမ်းလောင်းကပါလွဉ်ဒါႏ တခြိုꩻဖုံႏယို အထူႏလွေꩻလို့စန ထင်တွိုႏသဲင်ဟောင်းတဲ့ သတိလွတ်တဲင် ဒေါ့ꩻရီလဲ့ တဖြောင်တဝ်းဒွုမ်တွော့ꩻ ပသာဖေႏသေယုံ ယိုခါတဲ့ ဟဝ်လဲဉ်းဒျာႏမကောင်း ဒေါ့ꩻရီဆုဲင်ꩻဗာႏတဝ်းတဲ့ ထုဲင်ꩻခမ်းကို ကဖျော်တွိုႏဒါႏ ပင်တွုန်းဒုံသား လိုꩻခိုတဖြာꩻ ဒေါ့ꩻနယ်လွဉ်နဝ်ꩻသွူ။ ကခံႏဗာႏဒါႏ ဝင်ꩻကဖေႏအံႏ အစွိုးကပါဒါႏ ခွန်တ့င်ဟန်နဝ်ꩻ ပိုက်ဆံ ပတ်စပို့တွမ်ႏ ဖုန်းဖုံႏယို ခမ်းဗာႏဝင်ꩻထူႏ တခွန်လွေꩻထွူ ခွန်တ့င်ဟန်ယိုနဝ်ꩻ လိုမ်းလꩻလွေꩻအနမ်းသေယုံထွူ ယိုခါလင်ချာသေယုံ လလဲဉ်းအကျောင်ꩻ သေထွာဗာႏနဝ်ꩻသွူ။ ထွာစဲဉ်ႏနုဲင်းယိုစဖုံႏနဝ်ꩻ ထုဲင်ꩻခမ်းကို ခွိုꩻခွိုꩻတထွာဖိုတဝ်းရိုꩻကီလဲ့ လိုꩻသေငါ မိဉ်ႏတမွေးတဝ်း မိဉ်ႏတောတနာဒါႏ လိုꩻတသိဉ်ဖုံႏ ဖေႏတခြိုꩻဖုံႏ ဖေႏတအံႏဖုံႏယို ထုဲင်ꩻခမ်းဖျော်တွိုႏခမ်းသားဖုံႏ လိုꩻလက်ခံႏတဝ်း အံႏသင်တဝ်းအကျောင်ꩻ ထုဲင်ꩻဆရာႏဝွန်ႏဖုံႏ ဖေႏသတိဒေါ့ꩻနယ်ရိုꩻခါဖိုနယ်နဝ်ꩻ အဝ်ႏအကျောင်ꩻ သေထွာဗာႏနဝ်ꩻသွူ။ အောင်ပန်းကို တပတ်အတွင်ꩻ ကုန်ခန်ဖုံႏနဝ်ꩻ ခုံဆျာတရန်းတစွဲ 1004 စွဲ၊ ခုံဆျာမိုတစွဲ 1003 စွဲ၊ ခဲန်ဘိုတစွဲ 1001 ကုမ်၊ ဟန်လွူးဘုံဟဲ့ ဟန်လွူးလုံ အလုံတန်တလုံ 1004 စွဲ၊ ဟန်လွူးကောက်တတိုင် 8 စွဲ၊ ဟန်လွူးဘွာတစွဲ 8 စွဲ၊ ခဲန်မင်းအတသိဉ်တစွဲ 6005 စွဲ၊ ခဲန်မိုတစွဲ 4000၊ ဗာသင်သားတစွဲ 1007 စွဲ၊ ခဲန်ဝါဟဲ့ ခဲန်ကလာအော်တစွဲ 13000၊ ခုံကလာရာ ယဟန်သားဟဲ့ ကောခရာ ယဟန်ႏသားဟဲ့ꩻသူကာရာႏ တဖြုံႏ 108 ခန်၊ ကရက်ဒီတစွဲး 9 စွဲး၊ ဖက်ဗိုဒီတစွဲး 1003 စွဲး၊ ဗာႏရင်းဟဲ့ꩻ ဗာႏခံတစွဲး 1007 စွဲး၊ ခုံဆွာတစွဲး 1000၊ ပခေါ်အထူးတာ တစွဲး 2005 စွဲး၊ အထူးနီ တစွဲး 2008 စွဲး၊ အထူးသွံ တစွဲး 3001 ကုမ်၊ အထူးလစ်ꩻ တစွဲး 3004 စွဲး၊ အထူးငတ်ꩻ တစွဲး 3005 စွဲး၊ နွေဒီ S2 တစွဲး 2004 စွဲး၊ နွေဒီ S1 တစွဲး 1008 စွဲး၊ ဒေႏသနွေဒီတစွဲးနဝ်ꩻ 1005 စွဲး၊ နွေဒီ OK တစွဲး 1004 စွဲး၊ နွေဒီကော်လီတစွဲး 1000၊ အိမ်အထဲင်တန်တစွဲး 1009 စွဲး၊ အထဲင်တလောင် တစွဲး 1004 စွဲး၊ ဟနွန်းတစွဲး 1001 စွဲးဟာခန်၊ ပခေါ်တတောက်တစွဲး 7005 စွဲး စတဲင် အခန်အဝ်ႏလွေꩻနုဲင်းနဝ်ꩻဖုံႏသွူ။ တောင်စေ အခန်ယိုဖုံႏနဝ်ꩻ အဝ်ႏပွယ်ꩻယုံကို အဝ်ႏစာလွေꩻအခန်ဒျာႏနဝ်ꩻသွူ။ ခြံသားဖုံႏလွဉ်စာအခန် မွေးတဝ်းဒွိုန်းနဝ်ꩻသွူ။ ဧပြီလာကို စဲ့ꩻမန်းစဲ့ꩻကောင်စီရိုꩻ အီႏဟဲ့ꩻသဲင်ရီး ရိုဟင်ဂျာမွတ်စလင်ဒုက္ခသားအဖြာꩻ 1000 ရပ်သတင်ꩻ။ တွိုႏလွေꩻ ဘင်္ဂလားဒေ့ရှ် ရိုဟင်ဂျာမွတ်စလင်ဒုက္ခသားအဖြာꩻ 1000 ရပ်တာႏ မိဉ်ႏတွိုႏဧပြီလာ တထာဝရပ်ကို အီႏဟဲ့ꩻသဲင်ချာတဲင် အီႏအွဉ်ႏအုံလွေꩻ ခင်ႏလမ်းဖုံႏအတာႏ အဝ်ႏပွိုင်ဆင်ꩻကျာအကျောင်ꩻ သေထွာဗာႏနဝ်ꩻသွူ။ တွမ်ႏဘင်္ဂလားဒေ့ရှ်ခမ်းနီဖြုံႏ သဘောတူချက်အလꩻ ပထမအစုပ်ယိုနဝ်ꩻ ဟဲ့ꩻသဲင်ရီးအဖြာꩻ 1000 ရပ်ထွူ မန်းခမ်းဖဲ့ꩻအနေႏ အဝ်ႏစဲစ်ဆေꩻနေက စရင်ꩻကျာတဲ့ မတ်လာ 22 နီꩻနဝ်ꩻ မန်းခမ်းဖဲ့ꩻဒေါ့ꩻခွင်ꩻအဝ်ႏသား ဗိုလ်ချုပ်ဇော်မင်းထွန်းနဝ်ꩻ ဒေါ့ꩻနယ်လွေꩻ AFP သတင်ꩻဌာနကိုနဝ်ꩻသွူ။ ဘင်္ဂလားဒေ့ရှ်အစိုးရဖဲ့ꩻ ကဲလွေꩻဒုက္ခသားအစွိုꩻတွမ်ႏ ပသာသဲင်ချာကော်မရှင်နာႏရုံႏ ဒေါ့ꩻခွင်ꩻအဝ်ႏသားနဝ်ꩻရိုꩻ အီႏပသာသဲင်ချာရိုဟင်ဂျာတာႏ အခြပ်အရဲဉ်ႏယို အီႏတဲကောမုဲင်ခါနဝ်ꩻ တသေတဝ်းဒွိုန်းတဲ့ မတ်လာ 15 နီꩻနဝ်ꩻလဲ့ ဒေါ့ꩻနယ်လွေꩻ ရိုက်တာသတင်ꩻဌာနကိုနဝ်ꩻသွူ။ ယိုခါခဲခဲ အီႏသဲင်ချာတာႏ ဖေႏခါစရင်ꩻ ခမ်းနီဖြုံႏထျꩻ 1140 ဖြာꩻထွူ 710 ဖြာꩻနဝ်ꩻ အွဉ်ႏတိဉ်ႏဖေႏလဲဉ်းလဲ့ 429 ဖြာꩻနဝ်ꩻ အဝ်ႏစဲစ်ဆေꩻနေကကျာနဝ်ꩻသွူ။ လိုꩻအဖြာꩻခြွဉ်းခွိုင်ႏယိုနဝ်ꩻ အီႏသဲင်ချာမန်းခမ်းကိုတာႏ ဖေႏခါစရင်ꩻ NLD အစိုးရစိုးကာႏနဝ်ꩻသွူ။ ရိုဟင်ဂျာမွတ်စလင်ဒုက္ခသား အီႏသဲင်ချာယို တာႏဆွာခွင်ꩻခံႏသဲင်ချာရေꩻ တထွာနွောင်ꩻတဝ်းဒွိုန်းတဲ့ ပွိုင်းဝွို့တွမ်ႏ စဲ့ꩻမန်းစဲ့ꩻကောင်စီ ဟဲ့ꩻသဲင်ချာအခြပ်အရဲဉ်ႏယို ကုလသမဂ္ဂဒုက္ခသားဆိုင်ရာမဟာမင်းကြီးရုံး UNHCR နဝ်ꩻ မတ်လာ 20 နီꩻခိန်ႏ ထေပြန်ချက်ကို အဝ်ႏပါလွေꩻနဝ်ꩻသွူ။ စဲ့ꩻမန်းစဲ့ꩻကောင်စီအစွိုꩻ ရခိုင်ခမ်းနယ်ႏ ထောင်ထွားလိုꩻနွို့ထန်ႏ လဝကဝွန်ႏတန် ဦးမျိုးအောင်တွမ်ႏ အစွိုꩻနွို့ 17 ဖြာꩻနဝ်ꩻ ကထွူလဲဉ်းဒါႏ တပတ်ရပ်အခိန်ႏ လွေꩻဘင်္ဂလားဒေ့ရှ်ခမ်းထွူ လွေꩻခွဲတွမ်ႏ ရိုဟင်ဂျာမွတ်စလင်ဒုက္ခသားဖုံႏနဝ်ꩻသွူ။ ခလာနဝ်ꩻခိန်ႏ စဲ့ꩻမန်းစဲ့ꩻကောင်စီနဝ်ꩻ အွဉ်ႏနယ်လွေꩻဖို အိန္ဒိယခဲ ဘင်္ဂလားဒေ့ရှ်တဲ့ပါ ခမ်းသွတ်ꩻခမ်းကိုတာႏ အမတ် 10 ဖြာꩻ မောင်တောကို ကအီႏလွေꩻဒါႏ ရိုဟင်ဂျာမွတ်စလင်ဒုက္ခသားတာႏ ခင်ႏလမ်းဖုံႏနဝ်ꩻသွူ။ တွိုႏလွေꩻ ဘင်္ဂလားဒေ့ရှ်ခမ်း ရိုဟင်ဂျာမွတ်စလင်ဒုက္ခသားဖုံႏနဝ်ꩻ အထျꩻကွီခါထွာဗာႏ လိုꩻခမ်းယိုခွင်ꩻ လွတ်လွတ်တခြင်ခြင် လွေꩻသဲင်ချာငါခွင်ꩻ နဝ်ꩻထွူ အုံချာဒျာႏ ဝွေꩻသီးခင်ႏလမ်း အုံလီကိုခွင်ꩻဖုံႏအကျောင်ꩻ သေထွာဗာႏနဝ်ꩻသွူ။ ယိုတလဲင်ႏ နီသွဉ်းသီး အီႏဒေါ့ꩻခြုဲင်းနယ်လွေꩻဖေႏ ရောမ်ဖြုဲင်ꩻကဏ္ဍနဝ်ꩻသွူ။ ရောမ်ဖြုဲင်ꩻယိုနဝ်ꩻ ခမ်းသားငဝ်းအမုဲင် 4 အစဲဉ် 5 ကို အဝ်ႏဖြုဲင်ꩻနယ်ဖိုလဲဉ်းဒျာႏနဝ်ꩻသွူ။ ရောမ်ဖြုဲင်ꩻကတူႏစဲဉ်နဝ်ꩻ ထမ်ꩻသာꩻတဖြာꩻ ပုင်တာႏပြေႏလꩻလဲဉ်းဒျာႏနယ် နုဲင်းနဝ်ꩻသွူ။ လိုꩻပေႏကတူႏမိဉ်ႏလုံ လိုꩻတန်ကျို့၊ လိုꩻတန်ကတူႏမိဉ်ႏလုံ ပမုဲင်ကျို့၊ ဖြတ်တန်ကဒေါ့ꩻငဝ်းယို ကာလသာခေတ် ပဒေသရာဇ်စိုးခါကာႏ တွိုႏကာလယိုခါ ထွာလဲဉ်းဒီမိုကရေစီ ထွာလဲဉ်းခွေသီနီနာႏ ထွာလဲဉ်းလိုꩻထမ်ꩻသာꩻခေတ်တဲင် ဖြတ်တန်ကောင်ခဲ မိဉ်ႏအဝ်ႏတွိုႏလဲဒါႏဗာႏယိုခါ ရအီႏဒေါ့ꩻကျဲ ဖြုဲင်ꩻတေားနုဲင်းမုဲင်တန် မကောင်းနော်။ ကာလတွမ်ႏခေတ်အလꩻ အဝ်ႏလိုꩻထီကျဲ ဖြုဲင်ꩻတေားလဲဉ်းမꩻ ထီထွာယူႏလꩻ မျင်မိုႏစော့ꩻဗန်း 10 ယံကအွဉ်ႏဖျင် ပြောင်ꩻလဲင်ႏခန်း သမ်းတထွာတဝ်းနဝ်ꩻ သဲင်တနာ ဗာႏတွိုႏချာ ထမ်ꩻသာꩻတဖြာꩻ ယံသေရောင်း ပြောင်ꩻလဲင်ႏခိန်ႏတွိုႏ နီပအိုဝ်ႏ ကတဲမ်းဗာႏနုဲင်းယို ပအိုဝ်ႏထမ်ꩻသာꩻတဖြာꩻ ပုင်တာႏယံကပြေႏအီႏဗာႏနဝ်ꩻသွူ။ ခွန်စိန်ဝင်း NNB ခြေတရာသား။ ကွေးမွိုးဖါသီး ကသေထွိုက်သေသင်ဒါႏ သတင်ꩻဖုံႏယို စွုမ်ႏနီꩻ နီသွဉ်းသီး အဝ်ႏဒင်ႏနယ်လွေꩻဖေႏဒျာႏနဝ်ꩻသွူ။ ကထွာဖေႏအာဒါ နီသွဉ်းသီး ပရိသတ်သီးဖုံႏအနေႏ နီသွဉ်းသီး ခမ်းသားငဝ်းအနေႏ အထူးကေꩻဇူꩻတန်ငါႏသွူဩ။ မိဉ်ႏမဲဉ်ဖေႏအကျံႏအဉာဏ်တရိုꩻတဝ်း မိဉ်ႏမဲဉ်ဖေႏသတင်ꩻဖုံႏတရိုꩻတဝ်း ဖေႏပသာလွဉ်နွောင်ꩻဒျာႏ ခမ်းသားငဝ်း Facebook page ကိုနဝ်ꩻသွူ။ ထွူတကာႏတဝ်း ဖေႏပသာလွဉ်နွောင်ꩻပါဒျာႏ khamsarngaw@gmail.com ကိုအကျောင်ꩻ ဖေႏသေလွေꩻဗာႏနုဲင်းနဝ်ꩻသွူဩ။ ကေꩻဇူꩻတန်ငါႏသွူဩ။ မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါ တစူသက်လိုꩻယို နီခမ်းစာꩻ ပေ့မဲ့ပေ့နာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာ တသေထွာလိုꩻတဝ်း ခမ်းသားခွေတွမ်ႏနာꩻ။